If the area of a square size field is 133.6336 square meter, what is its perimeter ବୋଲଛେ। ଓକେ, ଗୁଟେ ସ୍କୋୟାର ଅଛେ, ଗୁଟେ ବର୍ଗ ଚିତ୍ର ଅଛେ। ବର୍ଗ ଚିତ୍ର ବୋଇଲେ ଆମେ ଜାନିଛୁଁ ସବୁ ବାହୁ ସମାନ ଥିସି, ସବୁ ବାହୁ ସମାନ। ଓକେ, ସବୁ ବାହୁ ସମାନ, ଆର୍ ସବୁ କୋଣ 90 ଡିଗ୍ରୀ ଥିସି, ହେଲା। ଆମକେ ଦେଇଛେ, ଇତାର ସ୍କୋୟାର ଆମକେ ଦେଇଛେ, କ୍ଷେତ୍ରଫଳ ଦେଇଛେ କେତେ ଆମକେ? କ୍ଷେତ୍ରଫଳ ଦେଇଛେ 1 ପଏଣ୍ଟ, ନାଇଁ ସରି, 133.6336 ଦେଇଛେ। ଆର୍ ତାର ପେରିମିଟର ଆମକୁ କେତେ ବୋଲଛେ? ଲେଟ୍ସ ମନେ କର କାଣା କର୍ମା, ବାହୁ ନେଇଗଲୁ, ତାର ସାଇଡ୍ ନେଇଗଲୁ, A ନେଇଗଲୁ। ତ ଇଟା ବି A, ଇଟା ବି A, ଇଟା ବି A, ଜାନିଛୁ। ତାର କ୍ଷେତ୍ରଫଳ କାଣା ହେସି formula? Area of square formula କାଣା ଅଛି? ବାହୁର ହୋଲ୍ ସ୍କୋୟାର। ବାହୁର ହୋଲ୍ ସ୍କୋୟାର ଇକ୍ୱାଲ୍ ଟୁ କେତେ ଦେଇଛେ? 133.6336 ଦେଇଛେ। A ବହରାମା, A ବାଲା ସ୍କୋୟାରଟା ସିଆଡ଼େ ଗଲେ କାଣା ହେବା? ରୁଟ୍ ଓଭର, ରୁଟ୍ ଓଭର ହେଲା। ଇଟାକୁ ପଏଣ୍ଟକୁ ଉଠେଇ ଦେମି ତାର ଅର୍ଥ। ବା ପଏଣ୍ଟ ନି ଉଠାଲେ ବି ଚଲବା, 133.6336। ଏତାର ବର୍ଗମୂଳ ବହରାମା ଅଛି। ଏତାର ବର୍ଗମୂଳ କେନ୍ତା ବାହାର କର୍ମା? ପହଲା ସଂଖ୍ୟାରେ ବହରେଇ ଦିଅ। ସଂଖ୍ୟାରେ କେନ୍ତା ବହରାମା ଦେଖ, ଆମକୁ 133 ଦେଇଛେ, ଆମକୁ 1336336 ଦେଇଛେ। ଦୁଇ ଦୁଇଟା, ତିନି ନଅ ବୋଇଲେ 0, ତାପରେ 1 ଏକେ 1, କଟା ନ ଗଲେ କାଣା? 0, ଡବଲ 3 ଉତରୁଲା, 1ଟା ମିଶିଗଲା ବୋଇଲେ 2 ହେଲା। 1 ଆଉ ଯିବାର, 1ରେ ଯିବାର କାଣା? 21, କାଟିଦେମୁ ବୋଇଲେ କେତେ? 2, 12 ହେଲା। ତାପରେ କେତେ ଉତରବା? 63, 1ଟା ମିଶିଯିବା, 1ଟା ମିଶିଗଲେ କେତେ ହେବା? 22। କେତେ ହେବା ତାପରେ? ଆମର ହେଇଯିବା, 4 ଥି ଗଲେ 4 2 8, 5 ଥି ଗଲେ 5 ଦୁଣା 10, 6 ଦୁଣା 12, 6 3 କରୁ 5 ଥି ଯିବା, ଏଠାକୁ 5, ଇନ 5, ଦେଖୁନ୍, 5 ପଞ୍ଚା 25, ହାତେ ରହେଲା 2, 5 ଦୁଣା 10, 11, 12, ହାତେ ରହେଲା 1, 5 ଦୁଣା 10, 11। କାଟିଲେ କେତେ ହେବା? 13ରୁ 5 ଗଲେ 8, 5ରୁ 2 ଗଲେ 3, 2ରୁ 1 ଗଲେ 1, ତାପରେ 36 ଉତରବା। 5ଟା ମିଶିଯିବା ଇଆଡ଼େ, ମିଶିଗଲା ବୋଇଲେ 5 5 10, ହାତେ ରହେଲା 1, 3, 2। ତାପରେ କେତେ ଲେଖଲେ ହେବା? 36। 6 ଲେଖଲା, ଇନ 6, ଇନ 6, 636, 6 ତିରି 18, ହାତେ ରହେଲା 1, 6 ଦୁଣ 12, 13। କଟା ନ ଗଲେ 0। ତ କେତେ ବାହାରଲା ଆମର? 11 12, 11 5 6। କେତେ ବାହାରଲା? 11 5 6। ଓକେ। ତାର ପଏଣ୍ଟର ଦେଖମା, ପଏଣ୍ଟ ପରେ କେତେଟା ଅଙ୍କ ଅଛେ ଦେଖ, 1, 2, 3, 4। ତ ଯେତେବେଲେ ବର୍ଗମୂଳ ବାହାର କରସୁଁ, ତାର ଅଧା ହେଇଯାଏସି। ପଏଣ୍ଟର ଯେତେଟା ସଂଖ୍ୟା, ଅଙ୍କ ଥିବା, ସେତିକିର ଅଧା ହେଇଯିବା। ଚାରଟା ଅଛେ, ଚାରଟାର ଅଧା କେତେ? 2। ଦୁଇଟା ସଂଖ୍ୟାରୁ ଆମେ ପଏଣ୍ଟ ଲଗାବା, ଦୁଇଟା ସଂଖ୍ୟା ପୂର୍ବରୁ ପଏଣ୍ଟ ଲଗାବା। 1, 2, ଦୁଇଟା ସଂଖ୍ୟାରୁ ପଏଣ୍ଟ। ଏଟା A ବାହାରିଗଲା। ଆମକୁ ପେରିମିଟର ବାହାର କର ବୋଲଛେ। ପେରିମିଟରର ଫର୍ମୁଲା କାଣା ଅଛି? 4 ଇଣ୍ଟୁ ବାହୁ, 4A ଯେନ୍ଟା, 4 କେ 4, A equal to 11.56। ଗୁଣନ କର୍ମା, 424, 4 ପଞ୍ଚା 20, 2 22, 4 କେ 4, 5 6, 4 କେ 4। ତ କେତେ ବାହାରଲା ଆମର? ଆମର 46.24 ହେଇଯିବା ଆମର ରାଇଟ୍ ଆନ୍ସର। ଓକେ।